ବଣର ଯେପରି ବଣମଲ୍ଲି ଫୁଟି ଅକାଳେ ମଉଳି ଚାଲ ବାସ୍ନାଟା ତାର ଅନେକ ଦୂର ଚାଲ କେହି ଜାଣିପାରନ୍ତି ନାହିଁ ଏ ବଣମଲ୍ଲି ବାସ୍ନାଟା କେଉଁଠି କରୁ ଆସୁଛି। ଆଜ୍ଞା ଜଙ୍ଗଲରେ ମଲ୍ଲି ଫୁଟିକିରି ମଉଳି ଗଲେ ତାକୁ କିଏ ଶୁଣିବ? ସେଇ କଥା ଚିନ୍ତା ଅବସ୍ଥା ସେଇଆ। ଏମାନେ ଯେତେ କଥା କହିଲେ ଶୁଣୁନାହାନ୍ତି। ଇଏ ଗୋଟେ କଥା କହିବି ମୁଁ ଟିକେ ତାଙ୍କୁ କହିବି ଆପଣ ଟିକେ କହିବି ତାଙ୍କୁ ଟିକେ କ'ଣ କହିବେ? ଏ ଧନରେ ପାଗଳା ଏ ଧନ ମୋ ପ୍ରଭୁ ଯାହା କହୁଛନ୍ତି ତାଙ୍କ କଥା ଟିକେ ଶୁଣ ରେ ଧନ ଟିକେ ଶୁଣ ରେ ଶୁଣ ରେ ଶୁଣ ରେ ବାଳକେ ମୋ କଥାକୁ ଭଲ ଭାବେ ଶୁଣ ରେ ଶୁଣ ରେ ଶୁଣ ରେ ବାଳକେ ମୋ କଥାକୁ ଭଲ ଭାବେ କରିବାଟା ନୁହେଁ ପିଲା ଖେଳ ଦୁଃଖ କରିବାଟା ନୁହେଁ ପିଲା ଖେଳ ଭାଙ୍ଗି ଯିବ ସବୁ ଟାଣ ମୋ ଧନରେ ଭାଙ୍ଗି ଯିବ ସବୁ ଟାଣ ଶୁଣ ରେ ଶୁଣ ରେ ଶୁଣ ରେ ବାଳକେ ଭଲ ଭାବେ ବଳକୁ ଦିଅ ସଂଗ୍ରାମ କରିବାଟା କେବେ ଧୂଳି ଖେଳ ନୁହେଁ। ଧୂଳି ଖେଳ କରି ଭାଙ୍ଗିଦେବା ଗଢ଼ିଦେବା ଏସବୁ ପିଲାଳିଆ କଥା ବୁଝିବାକୁ ହୁଏ। ତଥାପି ଆମେ ସଂଗ୍ରାମ କରିବୁ। ବାଳକ ଦେଉ ହେଲେ ତମେ ମାନେ ବାରମ୍ବାର କହୁଛ ବହୁତ ସଂଗ୍ରାମ କରିବା ପାଇଁ। ମୁଁ ତ ତୁମର ପ୍ରକୃତ ପରିଚୟ ଜାଣିପାରିଲି ନାହିଁ। ଆମର ପରିଚୟ ଚାହୁଁଛ ତେବେ ଶୁଣ ଆମେ ଯେ ବାଳକ ଋଷିଙ୍କ ବାଳକ ନାମ ଆମେ ଯେ ବାଳକ ଋଷିଙ୍କ ବାଳକ ନାମ সদা শিব কহি রণ সদা শিব কহি আমার পরিচয় পাইল তেমন যুদ্ধ পাই প্রস্তুত হুও। এমানে হচ্ছন্তি বাল্মীকি আশ্রমর আশ্রিত কিন্তু এমানଙ୍କର ପ୍ରକୃତ ପରିଚୟ ଆମେ ଜାଣିପାରିଲି ନାହିଁ। ମୁଁ ଭାବୁଛି ଏମାନେ ବୋଧେ ଅନାଥ ଆଶ୍ରମରେ ବୋପା ମା ଛାଡ଼ି ଯାଇଛନ୍ତି। ସେ ବାହାଦିଟାକୁ ଧରିକି ନେଇ ରଖିଛି ଆଉ କ'ଣ ପୁରାଣକା ଛୁଆ ଜନ୍ମ କରୁଛନ୍ତି ଗୋଟା ଟିକା ଫୋପା ଦେଉଛନ୍ତି। ତାହେଲେ ହୋଇଥିଲେ ଏମାନଙ୍କର ପିତାମାତା ପରିଚୟ ଏମାନେ ତ ଦେଇସାରିଥାନ୍ତେ। ଦେଇସାରିଥାନ୍ତେ ଯେତେବେଳେ ଆଶ୍ରମରେ ଅଛନ୍ତି ମୁଁ ଭାବୁଛି ଏମାନେ ହେଉଛନ୍ତି ଅନାଥ। ଆଚ୍ଛା ଏ ହନୁମାନ କୁଆଡ଼େ ଗଲା? ହନୁକିରେ ଧନ ଏ ହନୁ ଏ ପ୍ରଭୁ ଡାକୁଛି ମୁଣ୍ଡ କାମ କଲି ପ୍ରଭୁ ତମେ ଗୋଟେ କାର୍ଯ୍ୟ କର ଦେଖି ମନ ମଧ୍ୟରେ ମୋର ଟିକେ ଦୁର୍ବଳତା ଭାବ ଆସିଛି। ତେଣୁ ତମେ ଏମାନଙ୍କର ସଂଗ୍ରାମ କର। ମୁଁ କିଛି ବୃକ୍ଷ ମୂଳେ ଅପେକ୍ଷା କରୁଛି। ଯାଅ ହନୁମାନ। ଯଥା ଆଜ୍ଞା ପ୍ରଭୁ। चढ़ी जाऊँ मो प्रभु चिन्ह ना से किए बापा केंची देवे से जानिया दिए भारी धर्मा तेबे युद्ध पाई प्रस्तुत हो। अरे हो तुम क्षुदा जना नहीं तुम भंगो मु छिड़ा होई प्रभु निकटे कौन कर परिबो घर अपमान प्रभु मोहर कौन कर परिबो एई बालको ए मांकड़ ए तू देखि आसीसु तुम हो यदि कि साहस
ତୁମ୍ଭ यदि के प्रभु निंदा करुअछ मुहे अछि प्रभु पास कौन कर पारिबू न जानो कि तू ही मोते तय काजे उत मुहि यही बालको ए मांकड़ प्रभु को मोर दई अछ अपमान बड़ा गंगा करी आदाय करिब पवन नंदन सदाय मुहूर्त गाबेनी भाई तपस्वत्वन मुहूर्त गाबेनी भाई सहत पवन गंगा नदी बक्षरे मो भोटाई भी जानो नाम मोर हनु मानो अति विख्यात मुखी रही बाको ए मांकड़ देई अछ अपमान प्रभु को मोहरो देखिबी मो हस्तु आज तुम्हु के करिब रक्षा বুঝো এ মাংকড় তু ভালো ভাবে বাঁধি পকা प्रभु आजा हल्लू को बांधी अत्यंत रण करे मोहर संगरे पराजय पर हनुमान हनुमान मला को दियो তুমি মোর প্রিয় ভক্ত হনুমান কো যুদ্ধে পরাজয় করি তাকে তো বন্ধন করছো হ্যাঁ মো কইছি হনুমান কো বন্ধন মুক্ত কর আমি কହୁଛୁ হনুমান কো বন্ধন মুক্ত করিব নাই করিব ନାହିଁ না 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 তাহলে তো তোমার মো সহিত সংগ্রাম করিবু সবে হ্যাঁ আগে আসো ভদ্র ভারত সংস্কৃত দেব পहिले তবে হউছ বড় প্রথম কণ্ঠ কুঞ্জের গুণস্থান দূরে সারিবা পরে মু দেখিবি তোমার কেতে বড় যোদ্ধা আছো
କୁଶ ଚାଲ ଆଶ୍ରମକୁ ଯିବା ତୁ ଏ କାଣ୍ଡ କୋଦାନ ଧର ମୁଁ ଏ ଅସହ ମାଙ୍କଡ଼ ଧରୁଛି ଚାଲନ୍ତୁ ଭାଇ।